変わらないですပြောင်းလဲဘူးရင်တိုင်းပဲဆိုတဲ့အကြောင်းကိုပြောချင်ရင်変わらないですဆိုပြီးတော့မှပြောတယ်変わるဆိုတာပြောင်းလဲသည်変わらないဆိုတော့မပြောင်းလဲပါဘူးနော်変わらないですမပြောင်းလဲပါဘူးရင်တိုင်းပဲဆိုပြီးတော့မှပြောတာဖြစ်ပါတယ်ဒီကနေ့ရဲ့natural conversation အနေနဲ့နော်တဘာဝတိုင်းပြောတဲ့စကားလေးတွေမှာနော်変わらないですဆိုတဲ့ဟာလေးကို sharing လုပ်ပေးသွားချင်ပါတယ်久しぶりに来たけどတဲ့久しぶりဆိုတာကဘာလဲမတွေ့တာကြာပြီお久しぶりလို့ပါတော့မတွေ့တာကြာပြီပေါ့နော်久しぶりに来たけどတဲ့မလာတာကြာတာတော့မှပဲတဲ့昔と全然変わらない昔ဆိုတာကအရင်တုန်းကရှေ့တုန်းကပေါ့နော်အရှေ့တုန်းကလို့ပြောရမယ်ဒီမှာကျတော့အရင်တုန်းကလို့ဘာသာပြန်မှာပေါ့昔と全然変わらないအရင်တုန်းကနဲ့全然လုံးဝပဲ変わらないမပြောင်းလဲဘူးတဲ့ရင်တုန်းကနဲ့လုံးဝမပြောင်းလဲဘူးနော်တဲ့ဆိုပြီးပြောကြည့်အောင်久しぶりに来たけどမလာတာကြာတာတော့မှပဲ昔と全然変わらないရင်တုန်းကနဲ့လုံးဝမပြောင်းလဲဘူးတဲ့そうなんだဟုတ်လားတဲ့တဲ့ဟုတ်လားတဲ့ Okay နောက်တစ်ခုကြည့်အောင်膝の調子はどうですか膝の調子はどうですか膝ဆိုတာဒူးကောင်းကိုပြောတာ膝の調子はどうですかတဲ့ဒူးကောင်းအခြေအနေကဘယ်လိုလဲတဲ့あまり変わらないですတဲ့あんまりတိတ်ပြီးတော့တဲ့変わらないですမပြောင်းလဲပါဘူးမထူးကြပါဘူးပေါ့နော်တိတ်ပြီးတော့မထူးကြဘူးဒီကဒူးနိုင်တာလားမသိဘူးပေါ့နော်တိတ်ပြီးတော့မှမထူးကြပါဘူးတဲ့နောက်တစ်ခုどうもご無沙汰していますဒီဟာလည်းခုနお久しぶりနဲ့တူတာပေါ့နော်どうもご無沙汰していますမတွေ့တာကြာပြီနော်တဲ့お変わりないですかတဲ့နော်ပြောင်းလဲမရှိဘူးမလားတဲ့အရင်တိုင်းပဲမလားတဲ့ဆိုပြီးတော့မေးတာပေါ့နော်どうもご無沙汰していますお変わりないですかမတွေ့တာကြာပြီနော်တဲ့အရင်တိုင်းပဲလားပြောင်းလဲတာရှိသေးလားတဲ့အဲ့တဲ့โอคาခဲ့စမှာတဲ့ဟုတ်ကဲ့ပို့တာတော်မြတ်တာကြောင့်မလို့ပြောင်းလဲခြင်းတော့မရှိဘူးပေါ့နော်အဲ့โอคาခဲ့စမှာတဲ့ဟုတ်ကဲ့ပို့တာတော်မြတ်တာကြောင့်တဲ့โอเคနောက်တစ်ခုကြည့်အောင်ကိုရီဝါဒို့တဲ့ဒီဟာဘယ်လိုသဘောရလဲတဲ့ဒီဟာကိုဘယ်လိုသဘောရလဲတဲ့ကိုရီဝါဒို့ဒီဟာဘယ်လိုသဘောရလဲတဲ့အချီနိုယာဆွိနိုတော့ကိုကဈေးသက်တာတဲ့ဟာနဲ့အမ်မာရီခါဝရနိုင်ဂျန်နိုင်တဲ့တိတ်ပြီးတော့မကွာဘူးမဟုတ်လားတဲ့အမ်မာရီခါဝရနိုင်ဂျန်နိုင်တဲ့တိတ်ပြီးတော့မကွာဘူးမလားတဲ့အဲ့တော့အစအနေတစ်ခေါက်လောက်ပြန်ပြီးတော့ဖတ်ကြည့်အောင်ခါဝရနိုင်ですခါဝရနိုင်です久しぶりに来たけど昔と全然変わらない久しぶりに来たけど昔と全然変わらないへえそうなんだへえそうなんだ膝の調子はどうですか膝の調子はどうですか膝の調子はどうですかあんまり変わらないですあんまり変わらないです膝の調子はどうですかあんまり変わらないですどうもご無沙汰していますどうもご無沙汰していますお変わりないですかお変わりないですかどうもご無沙汰していますお変わりないですかどうもご無沙汰していますお変わりないですかはいおかげさまではいおかげさまではいおかげさまでどうもご無沙汰していますお変わりないですかはいおかげさまでこれはどうこれはどうあっちの安いのとあんまり変わらないんじゃないあっちの安いのとあんまり変わらないんじゃないあっちの安いのとあんまり変わらないんじゃないနောက်ဆုံးတစ်ခေါက်စနေပြီးတော့မှတစ်ခေါက်ပြန်ပြီးတော့မှပြောကြည့်အောင်変わらないです変わらないです久しぶりに来たけど昔と全然変わらない久しぶりに来たけど昔と全然変わらないへえそうなんだへえそうなんだ膝の調子はどうですか膝の調子はどうですかあんまり変わらないですあんまり変わらないですどうもご無沙汰していますどうもご無沙汰しています
お変わりないですかお変わりないですかはい、おかげさまで。はい、おかげさまで。これはどうこれはどうあっちの安いのとあんまり変わらないんじゃないあっちの安いのとあんまり変わらないんじゃないあっちの安いのとあんまり変わらないんじゃないကဲပါဒီကနေ့ sharing လုပ်ပြီးတော့ကျွန်တော်လည်းလောက်ပါပဲကျွန်တော် channel လေးကို subscribe မလုပ်ရသေးရင်လည်း subscribe လုပ်ထားပြီးတော့မှ video လေးကိုလည်း like လေးလုပ်ပြီးတော့ကြောက်ပါအောင်ခင်ဗျကျေးဇူးများတင်ပါတယ်နောက်ထပ် video မှာပြန်လည်ဆုံတွေ့ကြရအောင်